ངེ་ཅེས་པའི་ལ་དྭགས་སི་མི་མང་ཚང་མ་ལ་ཇུ་ལེ། ཏེ་ནེ་དམིགས་བསལ་དུ་ཏེ་ནེ་ཟངས་དཀར་པའི་མི་མང་ཚང་མ་ལ་ཇུ་ཞུན། ཏེ་ནེ་ང་ཟངས་དཀར་ཡོངས་ཀྱི་ཏེ་ནེ་སློབ་ཕྲུག་ཕན་བདེ་ཚོགས་པའི་ཏེ་ནེ་དྲ་རྒྱ་མདོ་འཛིན་པའི་ལས་རོགས་ཨིན། ཏེ་ནེ་དེ་རིང་ཡི་ག་ཏེ་ནེ་སྤེ་ར་ཁག་ཅན་ཁ་ཤིག་ཅིག་གོ་ཏེ་མཇལ་ཏེ་ཡོད། ཏེ་ནེ་དེ་རིང་སྤེ་ར་ཏེ་ནེ་ཅི་ནང་འབྲེལ་བ་ཡོད་དེ་ཞུ་ན་ཏེ་ནེ་ང་ཏང་ས་མ་ག་ར་ཤིག་ཤའི་ཨན་ཌར་ན་ཏེ་ནེ་ང་ཏང་ཁེ་ན་བུ་དིསྟ་སྐད་ཡིག་གི་དགེ་རྒན་བིང་ང་ཡོད་དེ་ནོག། ས་མིག་བིང་ང་ཡོད་དེ་ནོག། ཏེ་ནེ་ལྟོ་ན་ཏེ་ནེ་ཐད་ཀར་འབྲེལ་བ་ཡོད་ཞུ་ཅེས་ཨིན། ཏེ་ནེ་ང་ཏང་ཚང་མ་ཐུགས་རྒྱུས་ནོག། ཏེ་ནེ་ང་ཏང་ཁེ་ན་ལོ་ཁ་ཅིག་གི་སྔོན་ནེ་ཕར་ལ་ཏེ་ནེ་ང་ཏང་ཁེ་ན་ཀར་གིལ་རྫོང་དང་ཏེ་ནེ་ལེ་རྫོང་གཉིས་ཀའི་ནང་ཁུལ་ལ་ཏེ་ནེ་བོ་ཌི་དགེ་རྒན་ནི་ས་མིག་པོ་བིང་ང་ཡོངས་ཏེ་ནོག། ཁོ་ཁེ་ན་ས་མ་ག་ར་ཤིག་ཤའི་ཨན་ཌར་ནང་ཁུལ་ལ། ཏེ་ནེ་ང་ཏང་ཁེ་ན་སྤྱི་བཏང་ང་ཏང་ལེ་རྫོང་གི་ནང་ཁུལ་ལ་ཏེ་ནེ་བོ་ཌི་དགེ་རྒན་ནི་ས་མིག་པོ་ཁེ་ན་80ལྷག་ཞིག་འདུག་བིང་ང་ཡོངས་ཏེ་ནོག། ཏེ་ནེ་ང་ཏང་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ཁེ་ན་ང་ཏང་བོ་ཌི་དགེ་རྒན་ནི་ས་མིག་པོ་ཁེ་ན་27ཅིག་མེན་ནི་མེད་དེ་ནོག། ཏེ་ནེ་ལྟོ་ན་མ་ཐད་ཀར་འབྲེལ་བ་ཡོད་ཁན་ནི་སྤེ་ར་ཁག་ཅན་ཁ་ཤིག་ཅིག་ཞུ་དགོས་ས་རག། ཏེ་ནེ་དང་པོ་ད་ཐད་ཀར་ཞུས་བཏང་ན་དང་པོ་ད་མ་སེམས་པ་སྐྱོ་མོ་སྤེ་ར་ཅིག་ནོག། ཏེ་ནེ་ང་ཏང་ཁེ་ན་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ང་ཏང་བོ་ཌི་དགེ་རྒན་ནི་ས་མིག་པོ་27ཅིག་མེན་ནི་མི་བིང་ཅེས་པོ་མ་སེམས་པ་སྐྱོ་མོ་ཅིག་ནོག་སམ་མ་རག། ད་དེ་རིང་ཡི་ག་སྤེ་ར་ཁག་ཅན་ཁ་ཤིག་ཅིག་ཞུ་ན། ཏེ་ནེ་ང་ཏང་ཁེ་ན་སྤྱི་བཏང་ང་ཏང་ཁེ་ན་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ང་ཏང་ཁེ་ན་སློབ་གྲྭ་80ལྷག་ཞིག་ནང་ཁུལ་ལ་ཁེ་ན་ང་ཏང་ཁེ་ན་བོ་ཌི་སྐད་ཡིག་གི་སློབ་ཚན་ཡོད་དེ་ནོག། བོ་ཌི་སྐད་ཡིག་གི་སློབ་ཚན་ཡོད་དེ་ནོག། ཡིན་ན་ཡང་སེམས་པ་སྐྱོ་མོ་ཞིག་ལ་ཁེ་ན་ཏེ་སློབ་གྲྭ་80ནང་ཙོགས་སེ་ཏེ་ནེ་ང་ཏང་བོ་ཌི་དགེ་རྒན་ས་མིག་80ཡོད་དེ་ནོག་ཟེར་ནི་མེད་དེ་ནོག། བོ་ཌི་དགེ་རྒན་ས་མིག་པོ་ཁེ་ན་27ཅིག་མེན་ནི་མེད་དེ་ནོག། སོང་པ་སང་ད་ང་ཏང་ཁེ་ན་ཏེ་དུས་ལ་ཁེ་ན་གོ་མ་ཏེ་བོ་ཌི་སྐད་ཡིག་གི་ཏེ་ནེ་ས་མིག་པོ་བིང་ཟེར་ནི་ཏེ་ནེ་ང་ཏང་ཁེ་ན་2023ལོ་ལ་ཏེ་ནེ་ང་ཏང་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ང་ཏང་བོ་ཌི་སྐད་ཡིག་ག་ཏེ་ནེ་སློབ་སྦྱོང་ཅོས་ཏེ་ཏེ་ནེ་བསླབ་པ་མཐར་སོན་ཁན་ནི་ཏེ་ནེ་སློབ་ཕྲུག་མ་མང་པོ་ཞིག་སློབ་ཕྲུག་ཚང་མའི་ཕྱོགས་ནེ་ཏེ་ནེ་ང་ཏང་ཁེ་ན་འཛོམས་ར་འོ་མའི་སྤྱི་འཐུས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཁེ་ན་ཀར་གིལ་རྫོང་གི་ནང་ཁུལ་ཡོད་ཁན་ནི་ཏེ་ནེ་མི་ཆེན་དཔོན་པོ་མ་མང་པོ་ཞིག་ཏེ་ནེ་ཏེ་ན་ནང་བཞིན་ཏེ་ནེ་ང་ཏང་ཁེ་ན་ཟངས་དཀར་ལ་ཟངས་དཀར་ནང་ཁུལ་ནེ་ཏེ་ནེ་ང་ཏང་ཁེ་ན་ཟངས་དཀར་ཡོངས་ཀྱི་ཏེ་ནེ་དགོན་པ་ཚོགས་འདུ་ཏེ་ཚོགས་གཙོ་ཏེ་ནེ་ཏེ་ན་ཙོགས་ལ་ཟངས་དཀར་ཡོངས་ཀྱི་ཏེ་ནེ་ནང་པ་ཚོགས་འདུ་སི་དབུ་སྐྱོང་ཏེ་ནེ་ཏེ་ན་ཙོགས་ལ་ཟངས་དཀར་རི་ཏེ་ནེ་ཀའུན་སི་ལར་ཚང་མ་ལ་ཏེ་ནེ་མདོར་ན་མི་ཆེན་དཔོན་པོ་ཚང་མ་ལ་ཏེ་ནེ་ང་བོ་ཌི་སྐད་ཡིག་གི་ཏེ་ནེ་ས་མིག་པོ་ཙེག་ཞིག་སྤར་ར་མཛད་ཟེར་ཏེ་ཞུ་ཡིག་ཕུལ་ཏོག། ཏེ་ཞུ་ཡིག་པོ་ནམ་ཕུལ་ཏོག་ཟེར་ནེ་ཏེ་ནེ་2023མི་ཏེ་ནེ་ཕྱི་ཟླ་11པའི་ཚེས་པ་8དེ་ཞག་ཕུལ་ཏོག། ཡིན་ནའང་སེམས་པ་སྐྱོ་མོ་ཞིག་ལ་ཏེ་ནེ་27ཅིག་མ་ནེ་ཁེ་ན་བོ་ཌི་སྐད་ཡིག་གི་དགེ་རྒན་ནི་ས་མིག་པོ་མ་བིངས་ཏོག། ཏོ་སོང་པ་སང་དེ་རིང་ང་ཞི་ཨི་ཀ་ཏེ་ནེ་ཡང་སྐྱར་ང་ཞ་ཨི་བོ་ཌི་སྐད་ཡིག་སྒང་ལ་ཏེ་ནེ་བསླབ་པ་མཐར་སོན་ཏེ་སློབ་སྦྱོང་མཐར་སོན་ཏེ་ཏེ་ནེ་ཏེ་སློབ་ཕྲུག་ཚང་མའི་ཚབ་ཞུས་ཏེ་ཏེ་ནེ་ང་ཞི་ཁོང་ནི་མགྲིན་ཚབ་ཅོས་ཏེ་དེ་རིང་ཨི་ཀ་སྤེ་ར་ཁག་ཅན་ཞུ་དགོས་ཤེས་པོ་ཏེ་ན་ཡིན་གྱི་ང་ཞི་ཏེ་ནེ་དག་ས་ང་ཏང་ཁེ་ན་ཀར་གིལ་རྫོང་གི་ནང་ཁུལ་ལ་ཡོད་ཁན་ནི་ཏེ་ནེ་ང་ཏང་དཔོན་པོ་ཚང་མ་ལ་ཀའུན་སི་ལར་ཚང་མ་ལ་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ང་ཏང་ནང་པ་ཚོགས་འདུ་མ་ཁ་ཅིག་ཡོད་དེ་ནོག། ནང་པ་ཚོགས་འདུ་ཟངས་དཀར་ནང་པ་ཡོངས་ཟངས་དཀར་ཡོངས་ཀྱི་ནང་པ་ཚོགས་འདུ་ཏེ་ན་ཙོགས་ལ་ང་ཏང་ཁེ་ན་ཝ་ཁ་མོལ་བིག་ཏེ་ནེ་ཏེ་ན་ཙོགས་ལ་ཤར་སྒོར་ཙོགས་ཏེ་ནེ་ང་ཏང་ནང་པ་ཚོགས་འདུ་སི་མང་པོ་ཞུ་དེ་ནོག། ཏེ་ཚང་མ་ཏེ་ནེ་ནང་པ་ཚོགས་འདུ་སི་དབུ་སྐྱོང་ཚང་མ་ལ་ཏེ་ནེ་ང་ཏང་ཏེ་ན་ཙོགས་ལ་དགོན་པ་ཚོགས་འདུ་སི་དབུ་སྐྱོང་ཚང་མ་ལ་ང་ཞི་ཏེ་ན་ཞུ་བ་ཕུལ་ལེད་ཀྱི་ཉེ་ཞ་ཚང་མའི་ཕྱོགས་ནེ་རོགས་རམ་ཅོས་ཏེ་ཉེ་ཞ་ཚང་མའི་ཕྱོགས་ནེ་རོགས་རམ་མཛད་དེ་ཏེ་ནེ་ཨི་བོ་ཌི་སྐད་ཡིག་གི་ས་མིག་པོ་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ཏེ་ནེ་ཏེ་ན་ཙོགས་ལ་དམིགས་བསལ་དུ་ཏེ་ནེ་ང་ཞི་དག་ས་ང་ཏང་སྐབས་སུ་བབ་པ་ང་ཏང་ཁེ་ན་ལ་དྭགས་ཡོངས་ཀྱི་ཏེ་ནེ་ང་ཏང་འཛོམས་ར་འོ་མའི་སྤྱི་འཐུས་ཏེ་ནེ་ཨེམ་པི་སྐུ་མདུན་ལ་ང་ཞི་ཏེ་ན་ཞུ་བ་ཕུལ་ལེན། ཏེ་ནེ་ང་ཞི་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་བོ་ཌི་དགེ་རྒན་ནི་ས་མིག་པོ་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ད་ཅི་ཞུ་ན་དེ་རིང་ཡུ་མི་ཞུ་ཁ་མེད་ཆ་རག། ཅི་ཞུ་ན་གཅིག་ནི་ང་རང་ང་ད་བོ་ཌི་སྐད་ཡིག་ག་ཏེ་ནེ་སློབ་སྦྱོང་ཅོས་ཏེ་ཏེ་ནེ་བོ་ཌི་སྐད་ཡིག་ག་ཏེ་ནེ་བསླབ་པ་མཐར་སོན་ཁན་ཅིག་ཡིན། ཡིན་ན་ཡང་ད་ཀར་གིལ་རྫོང་གི་ནང་ཁུལ་ལ་ཏེ་ནེ་ང་ཏང་སློབ་གྲྭ་80ལྷག་ཞིག་ནང་ཁུལ་ལ་ཁེ་ན་ང་ཏང་བོ་ཌི་སྐད་ཡིག་གི་སློབ་ཚན་ཡོད་དེ་ནོག། ཡིན་ན་ཡང་དགེ་རྒན་ནི་ས་མིག་པོ་27ཅིག་མེན་ནི་མེད་ན་ཏེ་ནེ་ཡུ་མ་མི་འོས་པ་ཞིག་སོང་སོང་ནོག་སམ་མ་རག། སོང་པ་སང་ངེ་ཏེ་ནེ་ང་ཏང་ཁེ་ན་དམིགས་བསལ་དུ་ཏེ་ནེ་དགོན་པ་ཚོགས་འདུ་སི་དབུ་སྐྱོང་ན་ཏེ་ནེ་ཏེ་ན་ཙོགས་ལ་ནང་པ་ཚོགས་འདུ་སི་དབུ་སྐྱོང་ཏེ་ནེ་ནང་པ་ཚོགས་འདུ་སི་ཏེ་ནེ་ཚོགས་མི་ཚང་མ་དམིགས་བསལ་དུ་རང་ངི་བོ་ཌི་སྐད་ཡིག་པོ་ལ་རང་ངི་ཏེ་ནེ་ང་ཏང་ཁེ་ན་ སྐད་དང་ཡི་གེ་ལ་ཏེ་ནེ་ཤ་ཚ་མངོན་ཏེ་ཏེ་ནེ་དག་ས་ཀར་གིལ་རྫོང་ངི་ནང་ཁུལ་ནེ་ཏེ་ནེ་བྷོ་ཊི་སྐད་ཡིག་གི་བསླབ་པ་སློབ་སྦྱོང་ཅོས་ཏེ་དོ་ནེ་བསླབ་པ་སློབ་སྦྱོང་ཅོས་ཏེ་བསླབ་པ་མཐར་སོན་ཀ་ནེ་ཏེ་ནེ་སློབ་ཕྲུག་ཚང་མ་ལ་ཏེ་ནེ་རོགས་རམ་ཅོས་ཏེ་ཏེ་ནེ་ཉེ་ཞ་ཚང་མས་རྒྱབ་རྟེན་མདུན་རྟེན་བཏང་སྟེ་ཏེ་ནེ་ཨི་བྷོ་ཊི་སྐད་ཡིག་གི་ཏེ་ནེ་ས་མིག་པོ་སྤར་ར་མཛད་ཟེར་ཏེ་ཞུ་ཅེས་ཨིན། ཏེ་ནེ་ནམ་རྒྱུན་ད་ང་དང་ཞུ་བ་ནོག་གི་ང་དང་རིག་གཞུང་ཁག་ཆེན་ནོག་རིག་གཞུང་དགོས་ས་ནོག་ཧ་ལ། མདང་དེ་རིང་ངས་ད་དམིགས་བསལ་དུ་ང་དང་དམིགས་བསལ་ལས་ངས་ཨི་ཀ་སྤེ་ར་ཁག་ཞིག་ང་རང་སེམས་མེད་ད་སྤེ་ར་གི་ཞུས་ན་མདང་དེ་རིང་ང་དང་ལ་དྭགས་ཀྱི་སྤྱི་ཚོགས་པོ་ཉེ་ཞ་ཚང་མས་ཅིག་གཟིགས་སང་། ལ་དྭགས་ཀྱི་སྤྱི་ཚོགས་པོ་ཀ་ཟུག་ཞིག་གྱུར་ཏེ་འདུག་ལ་དྭགས་ཀྱི་སྤྱི་ཚོགས་པོ་མདང་དེ་རིང་སྤེ་ར་བཏང་སེ་ལ་དྭགས་ཀྱི་སྤྱི་ཚོགས་ནང་ཁོ་སྤེ་ར་བཏང་ཚུལ་བཏང་བཟོ་ནི་ལྟོས་སང་གཟིགས་སང་ཉེ་ཞ་ཚང་མས། མདང་དེ་རིང་ལ་དྭགས་ཀྱི་སྤྱི་ཚོགས་པོའི་ནང་ཁུལ་ལ་ཁྱེད་ན་ར་མ་ལུག་གི་སྤེ་ར་བཏང་མཁན་ནི་སྤྱི་ཚོགས་ཤིག་གྱུར་ཏེ་ཡོད་ཀྱག་ཨིང་ལིཤ་ཕེད་བཏང་ནོག་ཨུར་དུ་ཕེད་བཏང་ནོག་ཧིན་དི་ཕེད་བཏང་ནོག་ལ་དྭགས་སི་སྤེ་ར་ཕེད་བཏང་ནོག་སོང་མ་སོང་། སོང་པ་སང་ཁྱེད་ན་ཡོ་ཁྱེད་ན་ང་དང་ཁྱེད་ན་སྐད་དང་ཡི་གེ་ང་དང་རིག་གཞུང་མོ་ཉམས་ཆེ་སྟག་པོ་སྟན་ཏེ་ནོག་ད་ང་དང་ཁྱེད་ང་དང་དག་ས་ང་དང་ལ་དྭགས་ནང་ཁུལ་ན་ཏེ་ནེ་གླེ་རྫོང་དང་ཀར་གིལ་རྫོང་ནང་ཁུལ་ཁྱེད་ན་ང་དང་རང་ངི་སྐད་དང་ཡི་གེ་སྲུང་ཅེས་པོ་ཁྱེད་ན་ཕྱི་དྲགས་ནེ་མེད་ན་སྔ་དྲགས་ཏེ་མེད་དེ་ནོག་སོང་པ་སང་ཁྱེད་ན་ང་དང་ཁྱེད་ན་ང་དང་ངི་བྷོ་ཊི་སྐད་ཡིག་པའི་ཀ་ཁྱེད་ན་ཐུགས་བསམ་མ་རྒྱ་ཆེན་མོ་གཟིགས་ཏེ་ང་དང་བསམ་པ་སལ་ལོ་ཐུགས་བསམ་སལ་དགོས་ཤེས་པོ་མ་ཁག་ཆེན་ཡིན་ནོག་བསམ་མ་རག་ཅེས་ཞུ་ན་ཏེ་ནེ་བྷོ་ཊི་སྐད་ཡིག་པོ་ཁྱེད་ན་མི་རེ་རེ་གཉིས་གཉིས་སི་འགན་ཁུར་ཏེ་སྲུང་ཅེས་ཤིག་ནོག་ཟེར་ནེ་མ་ནོག་བྷོ་ཊི་སྐད་ཡིག་པོ་ཁྱེད་ན་ང་དང་ཁྱེད་ན་ཕྱི་པ་ནང་པ་མེད་པ་ཚང་མའི་ཤ་ཁྲག་ནང་ལོ་ཐིམ་སྟེ་ཡོད་ཀ་ནེ་ང་དང་སྐད་དང་ཡི་གེ་ཅིག་ནོག་སྐད་ཡིག་ཅིག་ནོག་ང་དང་ཕ་མེས་པོ་ནེ་བརྒྱུད་དེ་ཡོང་ཀ་ནེ་ང་དང་སྐད་ཡིག་ཅིག་ནོག་ཏེ་ནེ་དེ་རིང་ང་དང་ཏེ་སྐད་དང་ཡི་གེ་བའི་ཀ་ང་དང་རིན་ཐང་མ་བཏང་ན་ཏེ་ནེ་ང་དང་ཡང་ང་དང་གཞན་མ་ཞིག་ག་རིན་ཐང་བཏང་སྟེ་ཅི་ཐོབ་པ་ནོག་ནོར་བུ་རང་ལ་ཡོད་དུས་ནོར་བུའི་རིན་ཐང་ཤེས་དགོས་ས་ནོག་ནོར་བུ་གཞན་ལ་ཤོར་ཚར་ཏེ་སྟིང་ལ་ནོར་བུའི་རིན་ཐང་དྲན་ཏེ་ཕན་ན་མ་ནོག་སོང་པ་སང་ང་དང་ཁྱེད་ན་དམིགས་བསལ་དུ་མདང་དེ་རིང་ལ་དྭགས་པའི་སྤྱི་ཚོགས་ནང་ང་དང་བྷོ་ཊི་སྐད་དང་ཡི་གེ་གང་ལ་ཏེ་ནང་བྱུང་ཏེ་རིན་མེད་ཅིག་རྩིག་འདུག་པ། ཏོ་ཁྱེད་ན་ང་དང་ཁྱེད་ན་མ་ཐབས་སྐྱོ་མི་སྤེ་ར་ནོག་བསམ་མ་རག་སོང་པ་སང་ད་ང་དང་ཁྱེད་ན་དམིགས་བསལ་དུ་ང་དང་ནམ་རྒྱུན་ནེ་ཞུ་བ་ནོག་ང་དང་ཁྱེད་ན་རིག་གཞུང་སྲུང་དགོས་ས་ནོག་རིག་གཞུང་ངི་སྐད་ཡིག་སྲུང་དགོས་ས་ནོག་སྐད་ཡིག་སྦྱང་དགོས་ས་ནོག་ང་དང་མདང་དེ་རིང་ང་དང་ཐ་མ་ང་དང་ཁྱེད་ན་ང་དང་ངི་མ་ནི་ཅི་ཟེར་ཆོག་སི་ཊེབ་དང་པོ་ང་དང་ཁ་ར་གོམ་པ་དང་པོ་ང་དང་ནང་ཚང་ཅིག་ན་གཟིགས་ན་ནང་ཚང་ནང་ཁུལ་ལ་ང་དང་ཁྱེད་ན་སྐད་ཡིག་པོ་ང་དང་བྷོ་ཊི་སྐད་ཡིག་པོ་ང་དང་སྐད་ཡིག་ང་དང་ཕ་སྐད་གཙང་མ་སྐོལ་ལ་མི་རུག་སྐོལ་ལ་མི་རུག་པ། ཏོ་ཁྱེད་ན་ང་དང་ཁྱེད་ན་མ་སེམས་པ་སྐྱོ་མོ་ཅིག་ནོག་ད་ང་དང་ཞུ་བ་ནོག་ཕྲུ་གུ་ལ་སྐད་ཡིག་ང་དང་སྐད་དང་ཡི་གེ་ཉམས་འདུག་ཨེ་འོ་ཞུ་བ་ནོག་ད་ང་དང་ཁྱེད་ན་སློབ་གྲྭ་ནང་ཁུལ་ལ་ཁྱེད་ན་ང་དང་ཁྱེད་ན་བྷོ་ཊི་དགེ་རྒན་ནི་ས་མིག་པོ་མ་ཕིང་ན་ཏེ་ནེ་ང་དེ་ཕྲུ་གུ་ལ་རང་ངི་སྐད་དང་ཡི་གེ་རིག་གཞུང་གི་རིན་ཐང་པོ་ཀ་ཟུག་སྤེལ་ཡིན། ཀ་ཟུག་སལ་ཡིན། སོང་པ་སང་ཁྱེད་ན་ངས་ཅི་ཟེར་ངས་ཐད་ཀར་ཏེ་ན་ཞུ་ཅེས་ཡིན་གྱི་ང་དང་ཁྱེད་ན་ཀར་གིལ་རྫོང་ངི་ནང་ཁུལ་ལ་ཏེ་ནེ་ང་དང་ཁྱེད་ན་ཏེ་ནེ་བྷོ་ཊི་སྐད་ཡིག་གི་དགེ་རྒན་ནི་ས་མིག་པོ་ཁྱེད་ན་ཀ་ན་མེད་ཏེ་ནེ་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ཅི་ཟེར་ནི་གལ་ཏེ་ང་དང་ཁྱེད་ན་བྷོ་ཊི་སྐད་ཡིག་གི་ས་མིག་པོ་སྤར་ན་ང་དང་ཕྲུ་གུ་མ་མང་པོ་ཞིག་ལ་ང་དང་ཕན་ཐོགས་བི་ཡ་ནོག་ཕྲུ་གུ་མ་མང་པོ་ཞིག་ལ་རང་ངི་སྐད་དང་རིག་གཞུང་གི་རིན་ཐང་ཤེས་ས་ནོག་ཕྲུ་གུ་མ་མང་པོ་ཞིག་ལ་རང་ངི་རིག་གཞུང་པོ་རང་ངི་ཤ་ཁྲག་ནང་ཐིམ་མ་ནོག་རང་ངི་རིག་གཞུང་གི་རིན་ཐང་པོ་སྤྲད་ང་དང་བཏང་ཐུབ་པ་ནོག་ད་ང་དང་ངི་ཀར་གིལ་ལི་རྫོང་ངི་ནང་ཁུལ་ལ་ཁྱེད་ན་ང་དང་ངི་བྷོ་ཊི་གི་དགེ་རྒན་ནི་ས་མིག་དགོས་ཤེས་འདུག་ཟེར་ཏེ་ང་དང་མགོ་བཞུགས་ཀ་ནེ་ཏེ་ནེ་ང་དང་ཁྱེད་ན་ནང་པ་ཚོགས་སྡེ་དབུ་སྐྱོང་ཡིན་འགྲོ། ཏེ་ན་ཚོ་ལ་ང་དང་ཁྱེད་ན་དགོན་པ་ཚོགས་སྡེ་དབུ་སྐྱོང་ཡིན་འགྲོ། ཏེ་ནེ་ཏེ་ན་ཚོ་ལ་ང་དང་ཁྱེད་ན་གཞན་མ་ཏེ་ནེ་ང་དང་དཔོན་པོ་ཀོན་སི་ལར་ཚང་མ་ལོགས་ཏེ་ཏེ་ནེ་ང་དང་ཁྱེད་ན་ཡུལ་ལ་ཤུགས་རྒྱབ་སྟེ་ཏེ་ནེ་ང་དང་ཁྱེད་ན་བྷོ་ཊི་སྐད་ཡིག་གི་དགེ་རྒན་མི་ས་མིག་པོ་མ་སྤར་ན་ཏེ་ནེ་ང་དང་བྷོ་ཊི་སྐད་ཡིག་པོ་ཉམས་སིན་ཆ་ཅེས་སོང་། སོང་པ་སང་ད་མདོར་བསྡུས་ཏེ་ཞུ་ན་ཏེ་ནེ་ངས་ང་ཟངས་དཀར་ཡོངས་ཀྱི་སློབ་ཕྲུག་ཕན་བདེ་ཚོགས་པའི་ཏེ་ནེ་ཚོགས་མི་ཚང་མས་ཏེ་ནེ་ཚང་མ་ཏེ་ནེ་ཀར་གིལ་རྫོང་ངི་ནང་ཁུལ་ལ་ཏེ་ནེ་ང་དང་བྷོ་ཊི་སྐད་ཡིག་གི་ཏེ་ནེ་བསླབ་པ་མཐར་སོན་ཀ་ནེ་ཏེ་ནེ་སློབ་ཕྲུག་ཚང་མས་མགྲིན་ཚབ་བཅོས་ཏེ་ཁོང་ཚང་མས་ཚབ་ཞུས་ཏེ་ཏེ་ནེ་ལག་གཉིས་ཐལ་མོ་སྦྱར་ཏེ་ངས་ཏེ་ནེ་ཚང་མ་ལ་ཏེ་ནེ་ཀར་གིལ་རྫོང་ངི་ནང་ཁུལ་ལ་བཞུགས་ཁན་ཏེ་ནེ་མི་ཆེན་དཔོན་པོ་ཚང་མ་ལ་ཞུ་བ་ཏེ་ན་ཡིན་གྱི་ཙམ་ཐུབ་ཉན་ན་ཏེ་ནེ་བྷོ་ཊི་དགེ་རྒན་ནི་ས་མིག་པོ་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ཀའོ་ཁྱེད་ན་ང་དང་ཁྱེད་ན་ཀར་གིལ་ནང་གླེ་རྫོང་ངི་ནང་ཁུལ་ལ་ང་དང་ཁྱེད་ན་བྷོ་ཊི་ཏེ་ཅིག་ངས་གོང་ལ་ཞུས་ཁན་ཙོགས་ལ་ཏེ་ནེ་གླེ་རྫོང་ངི་ནང་གི་ཁྱེད་ན་བྷོ་ཊི་སྐད་ཡིག་གི་དགེ་རྒན་ནི་ས་མིག་པོ་ཁྱེད་ན་80ལྷག་ཞུ་ཀྱག་ཏེ་ནེ་ང་དང་ངི་ཀར་གིལ་གླེ་རྫོང་ངི་ནང་ཁུལ་ལ་ཏེ་ནེ་ང་དང་བྷོ་ཊི་སློབ་ཚན་ཡོད་ཁན་ནི་སློབ་གྲྭ་80ལྷག་ཞིག་འདུག་ཏེ་ནེ་ལྟོ་ཡོད་ན་ཏེ་ནེ་ང་དང་ཁྱེད་ན་བྷོ་ཊི་དགེ་རྒན་ནི་ས་མིག་པོ་སྤར་ཅེས་མ་ཉན་ན་ནོག་ ཏེ་ང་ཏང་ཁེ་ན་ཀར་གིལ་རྫོང་ངི་ནང་ཁོ་ཡོད་ཁན་ནི་ཏེ་ནེ་ང་ཏང་ཁེ་ན་མི་ཆེན་དཔོན་པོ་དང་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཁེ་ན་ནང་ཚོགས་དང་དགོན་ཚོགས་སི་དབུ་སྐྱོང་ཚང་མའི་ལོགས་སེ་ཡོད་ལེ་ཁེ་ན་ང་ཏང་ཐད་ཀར་ལ་ཁེ་ན་ཐུགས་བསམ་མ་བཞེས་ས་ནོག། སོང་པ་སང་ཏེ་ངས་ནི་གོང་ལ་ཏེ་ནེ་མདོར་བསྡུས་ཏེ་ཞུ་ན་ཏེ་ནེ་ངས་ཏེ་ན་ལག་གཉིས་ཐལ་མོ་སྦྱར་ཏེ་ངས་ཞུ་བ་ཏེ་ན་ཕུལ་ལད་ཀྱི་ཏེ་ནེ་ཙམ་ཐུབ་ཉན་ན་ཏེ་ནེ་ང་ཏང་ཁེ་ན་བོ་ཊི་སྐད་ཡིག་གི་ཏེ་ནེ་ཀར་གིལ་རྫོང་ངི་ནང་ཁུལ་ལ་ཏེ་ནེ་བོ་ཊི་དགེ་རྒན་ནི་ཏེ་ནེ་ས་མིག་པོ་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ཏེ་ནེ་དམིགས་བསལ་དུ་ཏེ་ནེ་ངས་མི་ཆེན་དཔོན་པོ་ཚང་མ་ཏེ་ནེ་ང་ཏང་ཀར་གིལ་རྫོང་ངི་ནང་ཁུལ་ལ་ཡོད་ཁན་ནི་ཏེ་ནེ་ང་ཏང་ཁེ་ན་མཁས་པ་དང་ཀར་གིལ་རྫོང་ངི་ནང་ཁུལ་ལ་ཡོད་ཁན་ནི་ཏེ་ནེ་ང་ཏང་ཀའུན་སི་ལར་ཚང་མ་ཏེ་ནེ་ཏེ་ན་ཙོགས་ལ་དམིགས་བསལ་དུ་ཏེ་ནེ་འཛོམས་ར་འོག་མའི་སྤྱི་འཐུས་ཀ་ཧ་ནི་ཧྥ་ཇན་སྐུ་མདུན་ལ་ཏེ་ནེ་ཏེ་ན་ཙོགས་ལ་གཞན་ཡང་ཏེ་ནེ་མཁས་པ་མི་ཆེན་དཔོན་པོ་ཚང་མ་ལ་ངས་ཏེ་ན་ཞུ་བ་ཕུལ་ལེན་གྱི་ཀར་གིལ་རྫོང་ངི་ནང་ཁུལ་ལ་ཏེ་ནེ་བོ་ཊི་དགེ་རྒན་ནི་ས་མིག་པོ་ཙམ་ཐུབ་ཉན་ན་སྤར་ར་མཛད་ཟེར་ཏེ་ཞུ་ཅེས་ཡིན། དག་ས་ཚོགས་པ་27ཅིག་འདུག། ཡིན་ན་ད་རུང་27ནི་སྤར་ཏེ་ཏེ་ནེ་ཉན་ན་80ཚུགས་པ་མ་ཉན་ན་50ཚུགས་པ་ཀ་ན་མེད་སྤར་ར་མཛད་ཟེར་ཏེ་ཞུ་ཅེས་ཡིན། ཏེ་ན་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ། ཇུ་ལེ།